እዚ ኣገልግሎት ቴሌቪዥን ኤርትራ መደብ ዕላል ጥበባት እዩ። ሰላም፣ ከመይ ትቕኒ ክቡራትን ክቡራንን? ንሎሚ ኣብ ዕላል ጥበባት ኣርማና ዘርእስታ መጽሓፍ ኢና ጋቢዝናኩም ዘለና። እዛ መጽሓፍ እዚኣ ብመምህር ኣስመሮም ገብረማርያም ዝተሰናደአት እያ። እዛ መጽሓፍ እዚኣ እናዘናግዐት ንተምሃሮ ትምህር እያ። መብዛሕቱ ዳርጋ ብምሉኡ እቲ ኣብቲ መጽሓፍ ቀሪቡ ዘሎ ግጥምታትን ዛንታታትን ድማ ብመምህር ተዳልዩ ንተምሃሮ ብኸመይ መገዲ ቋንቋኦም ከም ዘዕብዩ፣ ብኸመይ መገዲ ዝያዳ ዕምቆት ከም ዝህልዎም፣ ጌጋታቶም ብኸመይ የእርሙ፣ ማህደረ ቃላቶም ይኹን ኣተሓሳስባኦም ብኸመይ የስፍሑ ንዝብል ማእከል ጌራ ዝተደርሰት እያ። እዛ መጽሓፍ እዚኣ ኣብ 2021 ዝተሓትመት እያ። ቀዳመይቲ ቅጽ እያ። ካልኣይቲ ቅጽ እውን ወጽያ ኣላ። ንሎሚ ግን ኣብዛ መጽሓፍ ኢና ከነተኩር። መምህር ኣስመሮም ገብረማርያም ኣብ ምምሃርን ምስትምሃርን ዝያዳ ድማ ኣብቲ ምሕደራዊ ሸነኹ ልዕሊ 30 ዓመት ዝሰርሐ ምኩር መምህር እዩ። ኣብ ዝተፈላለዩ ከባቢታት ኤርትራ ዝተዓዘቦ ኣብ ተምሃሮ፣ ኣብ ኣገባብ ኣመሃራ፣ ኣብ ደገፍቲ መጽሓፍቲ፣ ኣብ ካልእን ኩሉ ኣተኪሩ ድማ ነዛ መጽሓፍቲ የሰናድእ ኣሎ። ምክታልኩም ምዕድም። መምህር፣ ምናልባት እዛ መጽሓፍ ከም ሕቶ ሲ ስለምንታይ ኢኻ እናዘናግዐት ንኽትምህር፣ ብፍላይ ድማ ኣብቲ ሰዋስው ኣተኪራ ከትዳሎ መሪጽካያ? ስለምንታይ ነዛ መጽሓፍ ከሰናዲእካያ? ሕራይ፣ ኣቐዲመ ነዚ ዝተዋህበኒ ዕድል ንሚኒስትሪ ዜና ኣመስግን፣ ብዝያዳ ድማ ተስፋ ኣለም ነዚ ኣጋጣሚታት ዝፈጠርካለይ ከመስግነካ ደሊ። እዛ መጽሓፍ እዚኣ ዘዳለኹሉ ቀንዲ ምኽንያት ነቲ ኣብ ኣብያተ ትምህርቲ ዘሎ ኣብ ምምሃር ቋንቋ ትግርኛ ዘጋጥሙ ጸገማት ንዕኡ ክተቃልልን ቁሩብ እውን ሓጋዚት ክትከውን ኢለ እየ ኣዳልየያ። ብዝያዳ ንተምሃሮ ሓድሕድ ኣብ ዝራኸበሉ ግዜ ክተሓታተቱ ከለዉ ኣብቲ ናይ ምስኣቶም ዘሎ ናይ ተምሃሮ መጽሓፍቲ ኣለዎም። ነቲ ናታቶም ዘሎ መጽሓፍቲ ዝያዳ እዚኣ ተህብትመሎም ማለት እዩ። ዝያዳ ብመላምድታት ተወሳኺ ሓሳባት እንዳሃበት ዝያዳ ፍልጠቶምን ክእለቶም ክትዕብየሎም ኢለ እየ ኣዳለያ። እዋ። ብዝያዳ ናብ ተምሃሮ መባእታ ደረጃ ዝቐንዐት እያ፣ ካብ ሳልሳይ ክፍሊ ክሳብ ሓምሻይ ክፍሊ ንዘለዉ ማለት እዩ። ጽቡቕ። ብዝያዳ እውን ወለዲ ድማ ሕጂ ቀንዲ ጸገም ናይ ወለዲ እንታይ እዩ? ትግርኛ ክረድእዎም ከለዉ ኣብ ክፍሊ ናይ መወከሲ መጻሕፍቲ ይስእኑ እዮም። ናይ መወከሲ መጻሕፍቲ ይስእኑ። ዋላ መምህር እንዳመሃረ ከሎ ከማን ይጽገም እዩ። ኣነ ሕጂ ካብ እዚኣ ክጽሕፋ ከሎ ቀንዲ ዝደረኸኒ ኣብ ዑደት ኣብ ኣብያተ ትምህርቲ ብዝኸደሉ ግዜ እንታይ ጸገም ኣሎ፣ ከም ጸገም ብምንታይ ክንሕግዘኩም፣ እንታይ ኣሎ ኣብ መስርሕ ምሃዝ ዘጸግመኩም ገለ ክትብሎም ከለኻ ወይ ሕቶ ከቕርበሎም ከለኹ ናይ ትግርኛ መወከሲ መጻሕፍቲ ስኢና፣ እታ ትግርኛ ሓንቲ መጽሓፍ ኮይና፣ ሕጂ ንዓኣ ዘህብትሙ መጻሕፍቲ ስኢና፣ ስለዚስ መወከሲ ጸገም ኣለና። እዚ ሕጂ ኣብ ርእሰይ ጸኒሑ ማለት እዩ ዝኸሙ። ካልእ ወላዲ እውን ከምኡ ኣብ ዝኾነ ገዛ ትኸይድ ንቁጽሪ ንኻልእ ዓይነታት ትምህርቲ ንእንግሊሽ ንኸረድኦ ዝኾነ ወላዲ ጸገም የብሉን። ትግርኛ ከረድኦም ከሎ ግን ይጽገም። ሕጂ ነቲ ወላዲ እውን ዝያዳ ሓጋዚት ኮይና ኣብ ገዛ ኢሂን ምሂን ክበሃሃሉ ከለዉ ዝያዳ ኣብቲ ናይ ኣብዚ ኣትዮም ዘለዉ ኣብቶም ንተምሃሮ ምስቶም መጽሓፍ ጎኒ ጎኒ እያ ትኸይድ እዚኣ ናይ ሳልሳይ ናይ ራብዓይ ናይ ሓምሻይ እንዳበለት ሕጂ ኣብታ ዝበጽሓት ወላዲ ወይ ድማ እቲ ውላዱ ዝበጽሓ ደረጃ ርእዩ በዚኣ ተወኪሱ ዝያዳ ነቲ ተምሃራይ ክሕግዞን ከስፍሓሉ እቲ ዕምቆት ናይቲ ትግርኛ ወይ ድማ ኣብቲ መጽሓፍ ዘሎ ንኸስፍሓሎም ብማለት እየ እዚኣ ኣነ ከም መወከሲት ክትከውን ኩልና ነቲ መምሃራን ንወለዲ ንተምሃርን ኢለ ኣዳልየያ። ጽቡቕ። ኣገዳስነት ቋንቋ እንታይ እዩ? ኣብ ሓፈሻዊ ተዛረብቲ ይኹኑ፣ ሰማዕቲ ይኹኑ፣ ጸሓፍቲ ይኹኑ፣ ቋንቋ ስለምንታይ እዩ ዘገድሶ? ኣብ ፍልጠት ምዕባይ ዝህልዎ ግደኸ እንታይ እዩ? ሕጂ ቋንቋ ክንብል ከለና ብሓፈሽኡ እንተ ደኣ ርኢናዮ፣ ቋንቋ ኣብ ሓደ ሕብረተሰብ ናይ መረዳድኢ መሳርሒ ማለት እዩ። ሕጂ ቋንቋ ሓድነት ኣብ መንጎ ሕብረተሰብካ ሓድነት ፈጥረልካ፣ ዝምድና ፈጥረልካ፣ ሓይሊ ይህበካ። ምኽንያቱ ሓይሊ ክህበካ ከሎ እንታይ እዩ እቲ ሓይሊ ዝህበካ ማለት እዩ? ፍልጠት ትድልብ ኣለኻ ማለት እዩ። ምኽንያቱ በቲ ቋንቋ ምፍላጥ ናትካ፣ ሕጂ ነቲ ቋንቋ ዝተፈላለዩ ካልኦት መጻሕፍቲ፣ ካልኦት ኣብ ሜድያታት ዝቐርቡ ሪፈር ንክትገብር ወይ ድማ ንክትውከስ ስለ ዝሕግዘካ እቲ ቋንቋ ኣገዳስነት ኣለዎ። ምክንያቱ ሓደ ሰብ ሕጂ ሰለስተ ቋንቋ እንተ ደኣ ዝፈልጥ ኮይኑ ወይ ዝመልኽ እንተ ደኣ ኮይኑ ክንዲ ሰለስተ ሰብ እዩ ማለት እዩ። ሕጂ ኣየጸግሞን እዩ፣ ምስ ዝኾነ ክረዳዳእ ወይ ክጽሕፍ ወይ ከንብብ፣ ዝደልዮ ነገር ክውከስ ኣጸጋምነት የብሉን። ስለዚ እቲ ቋንቋ ናይ ሓደ ሕብረተሰብ መንነት ዝገልጸልካ እዩ፣ ባህልኻ ዝገልጸልካ እዩ። ብቋንቋ ጌርካ ባህልኻን መንነትካን ትገልጸሉ እዩ፣ ሓይልኻ እውን እዩ ማለት እዩ። ስለዚ ቋንቋ ምፍላጡ ምስ ጎረባብትኻ፣ ካብ ገዛኻ፣ ምስ ከባቢኻ፣ ምስ እውን ከምኡ ምስ ጎደቦኻ ዘሎ ዓድታት ወይ ሃገራት እውን ንኽትረዳዳእን ዝብልዎ ዘለዉ ንኽትሰምዕን መልሲ ንኽትህብን ድማ ይሕግዘካ ማለት። ስለዚ እቲ ቋንቋ ምፍላጥ ንዓኻ ሓይልኻ እዩ ማለት እዩ። ስለዚ በዚ ምኽንያት ቋንቋ ኣገዳስነት ኣለዎ ኣብ ደቂ ሰባት ማለት እዩ። ምኽንያቱ ናትና ሓደ ናይ ህይወታውያን ንውንኖ ባህሪ እዩ ማለት እዩ እቲ ቋንቋ። ስለዚ እቲ ቋንቋ ምህላውና ምሕሳብና ንገዛ ርእሱ ድማ ካብተን ካልኦት እንስሳታት ዝፈልየና ቋንቋ ምጥቃምና ማለት እዩ። ምኽንያቱ እቲ ንዛረቦ ዘለና ቋንቋ ሰማዕ ኣለዎ፣ መልሲ ድማ ንረኽበሉ ማለት እዩ። ሕጂ እንድሕር ደኣ መልእኽቲ ኣመሓላሊፍና መልሲ እውን ንረኽበሉ እንተ ደኣ ኮይና ንረዳዳእ ኣለና ማለት እዩ። ስለዚ ዝኾነ ጸገም ኣብ መንጎና ክፍጠር ዝግብኦ ብሰንኪ እቲ ቋንቋ ክፍጠር ዝነበሮ ጸገም ተቃልል ኣለኻ ወይ ድማ ተፋኹስ ኣለኻ ማለት እዩ። ስለዚ ቋንቋ ንሓደ ሕብረተሰብ ባህሉ፣ መንነቱ ንኽገልጽ ድማ ዝያዳ ይሕግዞ ማለት እዩ። ጽቡቕ። ስለምንታይ ኣርማና ብዝብል ኣርእስቲ መሪጽካያ? እታ ስእሊ እውን ገመል ኣላ። እስከ ብዛዕባኡ ክንሓስብ። ሕጂ እዚኣ ኣርማና ዝበልኩላ መጀመርያ ክጽሕፎ ከለኹ፣ እዚ ጽሕፈት ወይ ድማ ከዳልዋ ከለኹ ንህፃናት ኢለ እየ ዕላማ ገይረያ ማለት። ሕጂ እዞም ኣብ ከባቢኦም ኣብ ህፃናት እንታይ ኣለዉ? እንስሳ ዘቤት ኣለዉ። ስለዚ በዞም እንስሳ ዘቤት ገይረ ሓደ ክስታይ ክጽሕፍ ኣለኒ፣ ንዕኦም ዝሕግዝ ግጥምታትን ሓሳባትን ክሕዝ ኣለኒ ዝብል ሓሳብ። ሕጂ ካብቶም እንስሳ ዘቤት ድማ ሓንቲ ገመል ኣላ ማለት እዩ። ሕጂ ገመል እቲ ኣብ ብረታዊ ቃልሲ ዝተፃወተቶ ተራ ክሳብ ኣርማና፣ ኣርማ ናይ መንግስቲ ኣብ ገንዘብ ምህላዋ። ስለዚ እዚኣ እንስሳ እዚኣ ካብተን እንስሳ ዘቤት ምስኣ ዝብላ ፍልይ ዘብላ ነገር ዝያዳ ዝገበረቶ ኣበርክቶ፣ ከምኡ እውን ኣርማ መንግስትና ኮይና ድማ ንጥቀመላ ኣለና ማለት እዩ። እዚኣ ከም ሓደ ኣርማና ክትከውን ዘምረፀትኒ ቀዳማይ ምርጫ ማለት እዩ። ከም ካልኣይ እውን እዞም ንጥቀመሎም ዘለና ቋንቋታት ሴማዊ ቋንቋታት፣ እዞም ናይ ካብ ሴማውያን ቋንቋታት ንብሎም በዓል ግእዝ፣ ትግርኛ፣ ዓረብ ንገዛእ ርእሱ እዚኦም ሰማያውያን እዮም። ትግርኛ ሰማያዊ ቋንቋ እዩ። ሕጂ እዚኣቶም ሕጂ ካብቶም ሰማያውያን ቋንቋታት ድማ እቲ ትግርኛ ድማ ብዝሒ ተዛረብቲ ኣለዎ ኣብዚ ሃገርና ማለት እዩ። ብብዝሒ ዝያዳ ከማን ኣብዚ ከበሳታት ብዝሒ ተዛረብቲ ኣለዎ፣ ብዝሒ ጸሓፍቲ ናይ ትግርኛ ድማ ኣለዉ። ሕጂ እቲ ብኡ ንጥቀመሉ ዘለና ፊደላት ናይ ግእዝ ማለት እዩ። ካብ ግእዝ ዝተወስደ እዩ ኢልና ዝበልናዮ። ስለዚ እዚ እውን ሓደ መለለይና እዩ፣ ሓደ ኣርማና እዩ። ናይቲ ዝበዝሐ ሕብረተሰብ ዝጥቀመሉ ዘሎ ናይ ጽሕፈት ኣገባባት ስለ ዝኾነ ወይ ድማ እዞም ፊደላት ንጥቀመሎም ስለ ዘለና፣ ስለዚ እዚ ኣብ ሕብረተሰብና ወይ ድማ ኣብ ህዝብና ከም ኤርትራውያን ከም ሓደ መለለይና ወይ ድማ ከም ሓደ ኣርማና እዩ ኢለ እውን ስለ ዝገመትኳ፣ ኣርማና ክትከውን ኢለ፣ ከም ካልኣይ ሽም ድማ እዚኣ ነዚአን ኣብ ግምት ኣእትየ እቲ ኣርማና ዝብል ስም ሂብካያ ኣለኻ ማለት እዩ። ጽቡቕ። ብዛዕባ ገመል ከም ዝጠቐስካዮ ብዙሕ ደርፍታት እውን ተደሪፉሉ። ድሕሪኡ እቲ ካብ በዓል በረኸት ጀሚርካ ክሳብ በዓል ዘማች ፌቨን ከምኡ እናበሉ ብዙሓት እውን ብዝተፈላለየ ቋንቋታት ደሪፎም ኣለዉ። ጽቡቕ እዩ። ብዛዕባ ገመል እውን ንኣፍልጦ ዝብል እውን ብዙሕ ጠቒስካ ኣለኻ። ምናልባት ኣብቲ ገጽ 57 እውን ኣስፊርካ ኣለኻ። እስከ ካብቲ ፍሉይ ድምስጠካ ባህርያት ወይ ጠባያት ናይ ገመል እንታይ ትጠቅስ? ፍሉይ ባህርያት ናይ ገመል፣ ሓደ እቲ ኩልና ከም ንፈልጦ ተጻዋርነታ ናይ ማይ ምጽዋር ከባቢ ወርሒ 21 መዓልቲ ካብኡ ንላዕሊ እውን ክትጻወር ትኽእል እያ። ካልእ ኣብኡ እኳ ኣይገለጽክዎን እምበር፣ ግን ገመል ድማ ሓደ ዘይርስዕ እንስሳ እዩ ድማ። ኣይርስዕን እዩ። እንተ ደኣ ብንእስነቱ ዝኾነ ነገር በዲልካዮ እውን ዘይርስዕ እንስሳ እዩ። ነካሲ። ነካሲ እዩ። ስለዚ እዚ እውን ከም ሓደ ባህርያት እዮም። ምክንያቱ ሓደ ሓደ ሰብ ሕጂ ክትገልጾ ከለኻ እንታይ እታ ዝባእ፣ ኣይ፣ ነዘን ነገራት እዚአንስ ከም ገመል እኮ እዩ፣ ገመል ኣይርስዕን እዩ ኢልካ ከማን ነቲ ሰብ ትገልጾ ኢኻ። ካልእ ጸባ ናይ ገመል ድማ ክስታይ ኣይከውን እዩ፣ ኣይረግእን እዩ። ኣይረግእን እዩ። እዚ ካብቲ ንዓኣ ክስታይ ዝገብረኒ ማለት እዩ። ጽቡቕ። ኣይረግእን እዩ። ንዝተፈላለየ መድሃኒታት ድማ ከም መድሃኒት ኢሎም ሕብረተሰብና ጸባ ግመል ስተ፣ ምናልባት ስብሒ ስለ ዘይብሉ ኮለስትሮል፣ ካብ ኮለስትሮል ነጻ እውን ክኸውን ስለ ዝኽእል፣ ሰባት ክስተ ከም ዘለዎ እውን ይምዕዱኻ እዮም ማለት እዩ። ስለዚ እዚ ካብቲ ናታ ባህርያት ካብተን ዝዝክረን ማለት እዩ። ሕራይ፣ ምስኡ እተኣሳሰር ኣብዛ መጽሓፍካ ዳርጋ እቲ ሓደ ከም ጥበብ ተኸቲልካዮ ዘለኻ ሓደ ኣርእስቲ ምስ ኣምጻእካ ብስነ ጽሑፍ መገዲ ወይ ግጥሚ ወይ ሓጺር ዛንታ መሳሊ ጌርካ ተቕርቦ እሞ ብድሕሪኡ ኢኻ እቲ ዝርዝራት ናይቲ ሰዋስው ተቕርቦ። ስነ ጽሑፍ ኣብ ምምዕባል ቋንቋ ኣዝዩ ኣገዳሲ ምዃኑ ይፍለጥ እዩ። ብዘይብኡ ኣብ ስነ ጽሑፍ እውን ሓደ ካብቶም ኣገደስቲ ባእታታት ናይ ስነ ጽሑፍ ዝበሃል ቋንቋ እዩ። ቅድሚ ናብዛ ሕቶ ምስጋረይ፣ ተመክሮኻ ምስ ጽሑፍ፣ ምስ ግጥምታት፣ ምስ ዛንታኸ እንታይ ይመስል ነይሩ ቅድሚ እዛ መጽሓፍ? ኣብ ጽሕፈት ናይ ቋንቋ ብዙሕ ጸሓፋይ እየ ክብል ኣይደፍርን እየ ኣነ። ካብ ልሙድ ዝኾነ ጸብጻባት ምጽሓፍ፣ ምንባብ የንብብ እየ፣ ግን ብዙሕ ጸሓፋይ ኣይነበርኩን። ዝያዳ ንጽሕፈት ዝደረኸኒ መጻሕፍትታት ክእክብ፣ ናይ ትግርኛ ዝነበሩ ኣቐዲሞም ዝተጻሕፉ ናይ ኣርባዓታት፣ ናይ ስሳታት ዝነበሩ ከንብብ ክጽሕፍን ዝደረኸኒ ግን እዛ መጽሓፍ እዚኣ ከዳሉ ምስ ጀመርኩ እዩ ማለት እዩ። እቲ ካልእ ከም ጸሓፋይ ኮይነ ክስታይ ኣይነበርኩን። ሕጂ ግን እቲ ሞያ ሒዘዮ ኣለኹ፣ ኣትዮ ኣለኹ፣ ይሰርሓሉ ኣለኹ። ዋላ ሕጂ እውን ይጽሕፍ ጠጠው ኣይበልኩን ማለት እዩ። ግን ኣብዚ ቀረባ ግዜ እየ ጀሚረ ተበልኩኻ ክስታይ ኣይኮንን። ምኽንያቱስ ዝያዳ ከማን ኣብዚ ኣብ ስራሕ ኣብ ዝነበርኩሉ ግዜ ዝያዳ ኣብ ስራሕ ድየ ተጸሚደ ነይረ ኮይነ ናብ ብዙሕ ኣይቃልበሉን ነይረ። ኣብዚ ናብ ኣስመራ ምስ መጻኹ ካብ ዞባ ጋሽ ባርካ ተቐይረ ምስ ኣተኹ ናብዚ ግን እቲ ናይ ስነ ጽሑፍን ናይ ምጽሓፍ ድልየትን ዝንባለን ድሕሪኡ ክሓድረኒ ክኢሉ ማለት እዩ። እምበር ካብ ቀደም ካብቲ ልሙድ ጽሕፈት ወጻኢ ንመጽሓፍ ኢለ ተበጊሰ ክስታያት ኣይነበረን። ግን ሕጂ ብዙሕ ክስታያት ገይረ ኣለኹ። ካብቲ ዝነበረኒ ብዙሕ ለውጥታት ኣምጺአ ኣለኹ። ኣብ ምጽሓፍ ማለት እዩ። ሕጂ ግን ኦልረዲ እቲ ስራሕ ሒዘ ኣለኹ፣ ቀጽሎ እየ። ሕጂ እውን ከም ጽቡቕ በቃ ኣነ ኮፍ እንተ ደኣ ኢለ ሕጂ ክጽሕፍ ደስ ይብለኒ ማለት እዩ። ምኽንያቱ ዘይነበረኒ ሞያ ሕጂ ናብዚ ኣዘንቢሉኒ ዘሎ ማለት እዩ። ሕራይ። እቲ ኣብኡ እተን ዝጸሓፍካየን ግጥምታት፣ ዛንታ እውን ኣለካ ናይ ስምኦን ዝብል፣ ብዛዕባ ላም፣ ብዛዕባ ጤል፣ ብዛዕባ ፈረስ፣ ብዛዕባ ኩለን ትገብረን ኣለኻ። ኣብ መወዳእታ እውን ትፈልጡ ዶ ዝብል እውን ተቕርብ ኢኻ። ስለዚ ተራ ቋንቋ ኣብ ስነ ጽሑፍ እንታይ ኢልካ ትገልጾ? እቶም ኣብ ከምኡ ዝዋሳእ ወይ ድማ ዝዋስኡ ኣካላት ከ ኣብ ቋንቋ ክሳብ ክንደይ ጠሊቖም ክሰርሑ ኣለዎም ትብል? ሕጂ ከም ሓደ ተመክሮ መጀመርያ ክነግረካ፣ ኣብቲ ናይ ቋንቋ ሓደ ሰብ ብዛዕባ ኣፍልጦ ብዛዕባ ናይ ምጽሓፍ እንተ ደኣ ዘይብሉ ኮይኑ፣ ኣብ ምጽሓፍ ቀልጢፉ ክኣቱ የብሉን። መጀመርያ ኣነ፣ እንታይ እዩ ንሕና ጸገምና? እቲ ንዛረቦ ዘለና ከምዚ ነቲ ትግርኛ ጸቢቕና ንፈልጦ ጌርና ኢና ንሓስቦ። ብምሉእ ክንጽሕፎስ ጸገም ከም ዘይብልና ጌርና ኢና ንሓስቦ። መጀመርያ ነዚኣ መጽሓፍ ምስ ጸሓፍክዋ፣ መሳርሕተይ ፍሳየ ኪዳነ ፈልጦ ኢኻ? ወዲ ፖሊስ። ወዲ ፖሊስ። ሕጂ ጽሒፈ ነዚኣ ሂበዮ ማለት እዩ። ምስ ሃብክዎ፣ እስከ ረኣያ እዚኣ ገለ ኢለ ብሓንሳብ ኢና ነይርና። ምስ ሃብክዎ፣ ሕጂ ንሱ ዝበዝሕ ነዛ መጽሓፍ ብቐይሕ ገይሩ ብቕልቕ ኣቢልዋ። ሕጂ ኣነ ኣይጽሕፍን ኢለ ማለት እዩ። ስለዚ ኣነ ርሑቕ እየ ዘለኹ ማለት ኢለ፣ ንምጽሓፍ ርሑቕ እየ ዘለኹ። ካብኡ ተበጊሰ መጀመርያ ንዕኡ ከምዚ ንዓይሲ ከምዚ ዲሞራላይዝ ገይሩኒ ገለ ኢለ ሓሲበ። ደሓራይ ግን ሓሲበ፣ ዋይ ንምንታይ ከ ኣነ እንታይ ተናኡ ዘለዋ ክስታይ ዘይገብረን ኢለ ከም ብሓድሽ ተበጊሰ ማለት እዩ። ሕጂ ተበጊሰ ዳሕራይ ሓንቲ ጽቡቕ ነገር ንዓይ ዝፈጠረለይ ሓደ መንግስተኣብ ሕጂ ኣብ ሳዋ ዘሎ መሳርሕትና እዩ። ምስ ጸሓፍክዋ እስከ ረኣያ ምስ በልክዎ ሓንቲ ናይ ትግርኛ ናይ ማህደረ ቃላት ሂብኒ። ስለምንታይ ሂብኒ ግን ኣይተረዳእኒ ንዓይ። ሕጂ ምስ ሃበኒ፣ እንታይ ደኣ ክገብራ እየ ደኣ እዚኣ ዲክሽነሪ ሂብኒ፣ ናይ ትግርኛ ሲ ጽጋዕ ክንድኡ ክስታይ ኢለ ኣይገመትኮን ነይረ። ዳሕራይ ካብተን ምሳየ ዝሃበኒ ሓንቲ ኣብታ መዝገበ ቃላት ከይደ ተረኣኽዋ፣ ሓቁ፣ እሱ እዩ ሓቁ። ስለዚ ሕጂ ኣነ ብምሉእ ሕጂ ብኡ ገይረ ሼፕ ማለትሲ ክቐርጾ ክኢለ ነቲ ጽሕፈት ማለት። ስለዚ ሓደ ሰብ ናይ ጽሕፈት ኣገባብ ዘይብሉ፣ ዝያዳ ኣምልኮ ምልከት ናይ ሰዋስው ዘይብሉ ናብቲ መጽሓፍ ክኣቱ የብሉን። ስለዚ ኣገዳስነት ኣለዎ እቲ ናይ ስነ ጽሑፍ ምፍላጥ፣ ኣገባብ ኣጸሓሕፋ ምፍላጥ፣ ቃላት ምፍላጥ፣ ምሉእ ሓሳባት ስርዓተ ነጥቢ ብቐንዱ ምፍላጥ፣ ነዚአን ፈሊጥካ ኢኻ ናብ ጽሑፍ ክትኣቱ ዘለካ ማለት እዩ። ስለዚ ስነ ጽሑፍ ምፍላጥ ጽቡቕ እሩም ዝኾነ ቋንቋ ንኽትጥቀም ንኽትጽሕፍ የኽእለካ ማለት እዩ። እንተዘይኮነ ኣነ ትግርኛ ይኽእል እየ ኢልካ ስለ ዝጸሓፍካዮ ኣንባቢ ትረኽበሉን ኢኻ ማለት እዩ። ስለዚ ስነ ጽሑፍ ምፍላጡ፣ ኩሎም እቶም ሕግታት ሰዋስው ምፍላጦም ንኽትጽሕፍ ኣገዳስነት ኣለዎ ማለት እዩ። እንተዘይኮይኑ ንዑታት ከይሓዝካ ስቕ ኢልካ ብስምዒት ኣነ ትግርኛ ስለ ዝዛረብ ኢልካ እንተ ደኣ ጽሒፍካዮ ኩሉ የስሕቶ እዩ ነቲ ኣንባቢኻ ማለት እዩ። ሰዋስው ከ እንታይ እዩ ጥቕሙ? እንታይ ኣገደሲ? ሰዋስው ሕጂ እንታይ እዮም እዞም ሰዋስው እዚኣቶም? ሓደ ሕጊ እንዲ ናይ ሰዋስው። ሰዋስው ቃላት ኣለዉ። ብዝያዳ እዞም ሸሞንተ ክፋላት ናይ ሰዋስው ንብሎም እዚኣቶም ገሊኦም ብቕድሚት እዮም ዝኣትዉ፣ ገሊኦም ኣብ ማእከል ኣትዉ፣ ገሊኦም ብድሕሪት ይኣትዉ። ሕጂ እዚኣቶም ምእታው ናታቶም ነዞም ናይ ሰዋስው ቃላት ምእታው ነቲ ትጽሕፎ ወይ ድማ ነቲ ትዛረቦ ዘለኻ ላዛ ይህብዎ ማለት እዩ። ሰማዒኻ ብዝቐለለ መንገዲ ይሰምዓካ። ስለዚ መልእኽትኻ ብግቡእ ይመሓላለፈልካ ማለት። ስለዚ ሰዋስው እንድሕር ደኣ ኣብ ሰዋስው ዘይተቐየደ እንተ ደኣ ትዛረብ ኣለኻ፣ ሓደ መዓልቲ እውን ጌጋ ሓበሬታ ከተመሓላልፍ ኢኻ ማለት እዩ። ስለዚ ኣብ ገዛ ኣብ ጌጋ ውሳኔ ድማ ክተብጽሕ ኢኻ ማለት እዩ ነቲ ሰብ። ስለዚ እቲ ብሰዋስው ተገሪሕካ ምኻድ ንስኻ እሩም ኣጸሓሕፋን እሩም ኣዘራርባን ንኽትዛረብ የኽእለካ ማለት እዩ። ስለዚ ኩሉ ግዜ ክነስተባህለሎም ክንክእል ኣለና። ግን ንሕና ስለ ንዛረቡ ስለ ዘለና እንታይ ጸገም ኣሎ? ይሰምዓኒ ኣሎ። ሕጂ እቲ ሰብ ተጋጊኻ ከም ዘለኻ እኮ ፈልጠካ ኣሎ። ዋላ እንዳረኣየካ ከሎ ግን ኣይእርመካን። ኣይ፣ ከምዚ ማለት እዩ ኢሉ ሕጂ ባዕሉ ይዕርየልካ። ባዕሉ ዕርዩ ትኸይድ። ሕጂ ስለ ዘይእርመካ ዘሎ ከም ዝተጋገኻ እውን ንዓኻ ኣይርድኣካን ዘሎ ማለት ይቕበለካ ኣሎ እቲ ሰብ። ከምዚኣ ማለትስ ከምዚኣ እያ ትኸውን። ባዕሉ ይዕርየልካ ማለት እዩ። ግን ንስኻ ክትዛረብ ከለኻ ወይ ክትጽሕፍ ከለኻ ሰዋስው ብሰዋስው ዝተገርሐ ምዝራቡ ንዓኻ ላዛ ዘለዎ ዘረባ ንክትዛረብ፣ ሰማዒ ክትረክብ፣ ኣንባባይ እውን ንክትረክብ ድማ ዝያዳ ይሕግዘካ ማለት እዩ። እምበር ሓደ ሓደ ግዜ እንታይ እዩ ዝብል ከም ኣዘራርባ፣ እንታይ እዩ ሰዋስው ትብል ትቕይድዎ ኣለኹም ነቲ ጽሕፈታት መእሰሪ ትገብሮ ኣለኻ ገለ ንኸይምዕብል ክስታት ከምኡ ዝብል እውን ኣሎ። ከምኡ እንዲ እቲ ቋንቋ ብተፈጥሮኡ ይምዕብል እዩ ኩሉ ግዜ። ንስኻ ግን ተዓግቶ ከይትህሉ ድማ ቁሩብ ስክፍታታት ይብለካ እዩ ማለት ይሓድረካ እዩ። ግን ንስኻ ተንደረት ክትገብረለን ዘለካ ንበዓል መን እየን? እቲ ፍኑው ክትገድፎ ዘለካ ንበዓል ንስኻ ሕጂ ክተስተውዕለሉ ክትክእል ኣለካ እምበር፣ ሰዋስው እንድሕር ደኣ ዘይግራሕ ኮይኑ እቲ ትዛረቦ ዘለኻ ዘረባ፣ ማለት ኣብ መልእኽትስ ጌጋ ሓበሬታ ከሕልፈልካ ይኽእል እዩ። ሓደ ግዜ ኣብ ጋዜጣታት ብዙሕ ግዜ ዝጸሓፍ ኣብ ታቤላ ዝረአ፣ ከም ባህሊ በሎም ማለት እዩ። ኣብ ትርጉማት እውን ብዙሕ ሽግር ዝፈጥር። መብዝሕትኡ እዋን ኣብ ስም እዩ ዘጋጥም፣ ስምን ቅጽልን ብሓባር ክመጹ ከለዉ ሽግር ይፍጠር እዩ። ኣብዚ እውን ኣብ መጽሓፍካ እውን ተንኪፍካዮ ኣለኻ እሞ፣ እስከ እንታይ እዩ ትዕዝብትኻ መምህር? ሕጂ ኣብዚ ናይ ኣስማት ከምቲ ሓንቲ ወይ ገልጸልካ ዝጸናሕኩ፣ እንታይ ኢና ንሕና ንጽሕፍ? መብዛሕትኡ ግዜ እቲ ንዛረቦ ኢና ንጽሕፎ ማለት እዩ። ሕጂ ዋላ ሓደ በዓል ትካል፣ ሓደ ዓቢ ትካል ክስታይ ገይሩ ወይ ሓደ ዓነ ትካል ከፊቱ፣ ብዛዕባ እቲ ናይ ታቤላ እቲ ዘመሓላልፎ መልእኽቲ ግን ብዙሕ ኣይግደሰሉን። ኣምጻ ኣቢሉ፣ ንዓስከ እዚኣ ታቤላ ጸሓፈላ፣ ከምዚ ከምዚ ቤት መግቢ ክስታይ ደልየ ኣለኹ ኢሉ ይጽሕፍ። ሕጂ መብዛሕትኡ እንተ ደኣ ርኢኻዮ ኣብዚ ከተማታት ዘሎ፣ እንድሕር ደኣ ሓደ ብሓደ ርኢኻየን፣ ብዙሕ ጌጋታት ኢኻ ትረክብ ማለት እዩ። ግን ክንውከስ ክንክእል ኣለና። እታ ታቤላ ቅድሚ ምጽሓፍና ክኢላታት ናይ ስነ ቋንቋ ኣለዉ፣ መምሃራን ኣለዉ፣ ከምኡ እውን ንስኻትኩም እውን ኣለኹም። ብዝያዳ እታ ቅንዕቲ ትግርኛስ ኣየነይቲ እያ ኢሉ እንተዝውከስ ዝያዳ ጽቡቕ ምኽስታይ ምሃበና። ሕጂ መብዛሕትኡ ሕጂ ሽም ክትህብ ከለኻ በቲ ንጥፈት ናይቲ ስራሕካ ወይ ድማ በቲ ኣገልግሎት ዝህቦ ብኡ ኢኻ ክትጅምር ዘለካ። ንኣብነት ሕጂ ዩኒቨርሲቲ ኣስመራ። ኣስመራ ዩኒቨርሲቲ፣ ኒያላ ሆቴል፣ ኣምባሳደር ሆቴል። ሕጂ እቲ ሰብ ነቲ ቅድሚ ካብቲ ናይ እንግሊሽ ዝነበረ ወይ ድማ ናይ እንግሊዝኛ ቃል ዳይሬክት ኣብኡ ከሎ ይትርጉሞ ማለት እዩ። ሕጂ ከምኡታት ብዙሕ ጌጋታት ኣሎ ኣብዚ ኣስማት ዋላ ኣብ ዝኾነ ክትሰብከ። ኣነ ሕጂ ከተማ ኣስመራ፣ ኣስመራ ከተማ። ሕጂ ክንዛረብ ኣስመራ ከተማ፣ ኣበይ ከድካ? ኣስመራ ከተማ፣ ኣስመራ ከተማ እዩ ዝብል መብዛሕትኡ ክንዛረብ ከለና። ክንጽሕፎ ከለና ግን ከተማ ኣስመራ ክንብል እንክለና፣ በቲ እንታይ እያ እታ ኣስመራ ከተማ? ሕጂ በቲ ትህበካ ዘላ ኣገልግሎት፣ እቲ ስም ብኡ ክቕድም ክኽእል ኣሎ። ሕጂ ብኡ እንተ ደኣ ኣቐዲምናዮ፣ እቲ ግቡእ ዝኾነ ሽም ንህቦ ኣለና፣ ናብቲ ናይ ትግርኛ ክስታይ ንመጽእ ኣለና። እንተዘይኮይኑ፣ ዝበዝሕ ሰብ ክትሪኦ ከለኻ፣ ካብቲ ናይ እንግሊዝ ከም ዘሎ። ከም ዘለዎ ይትርጉሞ ማለት እዩ። ከምኡ እውን ንቀያየር ኢና ኸዓ ንሕና። ኣብ ቅጽል እውን ተመሳሳሊ ከምኡ። ቅጽል እውን ሕጂ እንታይ እዩ? ሓደ ክፋል ናይ ሰዋሰው እንድዩ እዚ። ቅጽል ሕጂ ምስ ስምን ተደሪቡ እንድዩ ዝኣቱ። ሕጂ ነቲ ስም እዩ ዝገልጸልና። ንኣብነት ሕጂ እቶ ሕጂ ኣብ ሓደ ድኳን ኣቲኻ ስረ ደልየ ኣለኹ ትብል ማለት እዩ። ስረ ደልየ ኣለኹ ትብሎ። ሕጂ ስረ ደልየ ኣለኹ እንታይ ዓይነት ይብለካ፣ የቕርበልካ ማለት እዩ። ቁጽሪ ክንደይ? ሕጂ ዓይነታ ነጊርካ ኣለኻ። እንታይ ዓይነት ኢልካ ኣለኻ? ጅንስ ዲኻ ደሊኻ ዋላ ጨርቂ ዲኻ ደሊኻ? ዓይነቱ ይነግረክ፣ እቲ ነገር ሓቲቱካ ኣሎ ማለት እዩ። ድሕሪኡ ዓቐኑ፣ እታ ዓቐን ንብላ ዘለና ማለት እዩ። ዓይነት፣ ዓቐን፣ ቁጽሪ፣ ቁጽሪ ክንደይ ኢኻ ደሊኻ? ቁጽሪ ክንድዚ። ሕጂ በተን ዝሃብካዮ ናይተን ናይ ቅጽል ተርም ተጠቒምካለን ዘለኻ ትርጉም ኣምራት ብአን ገይሩ ንስኻ ሕጂ ነታ ትደልያ ዘለኻ ዓይነት ክስታይ ይህበካ ማለት። ሕጂ ተን ቅጽል ኣብ ውሽጢ ኣለዋ ማለት። ነዚአን ብግቡእ እንድሕር ደኣ ንሕና ዘይተጠቒምናለን ግን ነቲ ሓበሬታ ጌጋ ክስታይ ክንህቦ ኢና ማለት እዩ። ስለዚ እዚኣቶም ቅጽል ድማ እንታይ እዮም? ምስ ስምን ምስ ክንዲ ስምን ተደሪቦም ይኣትዉ። ዝያዳ ነቲ ስም እንታይ ይደሊ ከም ዘሎ የጉልሑ። የብርሁልና ማለት እዩ። ስለዚ እዚኣቶም እውን በገባቦም እንተ ደኣ ተጠቒምናዮም እቲ ነመሓላልፎ መልእኽቲ ግቡእን ንጹርን ክኸውን እዩ ማለት እዩ። ብዙሕ እዋን ኣብ መስተዋድድን መስተጻምርን ዘሎ ሽግር፣ ካብ ግዜ ንእስነት ወይ ድማ ተምሃሮ እንዳፈለጡ እንተ ደይ ዓብዮም ጸገማት ይፍጠር ማለት እዩ። ብጽሑፍ ብዙሕ እዋን ትርእዮ ሽግራት እዩ። እንታይ እዩ ኸ ረብሕኦም እዚኦም? ከምቲ ዓንተወይ ክንገልጾ ዝጸናሕና ክፋላት ናይ ሰዋስው እንድዮም። እዞም ክፋላት ናይ ሰዋስው ኣብ ዝተፈላለየ እዮም ዝጸንሑና ማለት እዩ። ገለ ብቕድሚት ዝጸንሕ ኣሎ፣ ገለ ብማእከል ዝጸንሓና ኣሎ፣ ኣብ ድሕሪት ዝጸንሓና ኣሎ። ሕጂ ነዚኣቶም እንተ ደኣ ብግቡእ ዘይተጠቐምናሎም እቶም ክፋላት ሰዋስው ኣብቲ ንዛረቦ ዘለና ዘረባ ጌጋ ሓበሬታታት ነመሓላልፍ ኣለና ማለት እዩ። ሕጂ እዚኦም ዝጠቕሙና ኩሎም እዞም ናይ ሰዋስው ክፋላት፣ መስተዋድድ በሎ፣ መስተጻምር በሎ፣ ግስ በሎ፣ ሓጋዚ ግስ በሎ፣ ብምልኦም እዚኣቶም ነቲ ንሕና ንዛረቦ ዘለና ኣገባብ ኣዘራርባ እሩም ኮይኑ ንኽኸይድ እዮም እዚኣቶም ዝሕግዙና ማለት እዩ። ሕጂ ኣብ መስተዋድድን ኣብ መስተጻምርን ዝበዝሕ ግዜ እቲ ሰብ ዝፈልጦም እዩ እዚኣቶም። ብምንታይ እዩ ዝፈልጦም እንተ ደኣ ኢልካኒ፣ ኣብ ናይ ብእንግሊሽ እዩ ዝፈልጦም። ብእንግሊዝኛ። ብእንግሊዝኛ እዩ ዝፈልጦም። ኣብ ትግርኛ መጺኡ ግን ይደናገር እዩ። ዳሕራይ ኣብዚ ምስ ረኣዮሞ ከምዚ ማለት ድዩ? እዚ ደኣ ፈልጦ ነይረ እንድየ፣ ከምኡ ምዃኑ መዓስ ይርድኣኒ ነይሩ። ሕጂ እቲ ሰብ እንታይ እንዳኾነ ከይኸውን ኣሎ፣ በቲ ብድሕሪት ገይረሎም ኣለኹ፣ ንኩሎም እቶም ትርጉሞም ገይረሎም ኣለኹ። ሕጂ ኣነ እኮ ነዚኦም እዮም ደሸግሩ ነይሮም ብቐደሙ እብለኒ። ይብሉ እቶም ሰብ ማለት። ሕጂ ብእንግሊሽ ወይ ድማ ብእንግሊዝኛ ፈልጥዎም እዮም። ኣብ ትግርኛ መጺኦም ክጥቀምሎም ከለዉ ግን የጸግምዎን እዮም ማለት እዩ። ስለዚ ሕጂ እንታይ ይገብር? እስኻ እንታይ ትሕግዞ ኣለኻ? እዛ መጽሓፍ እንታይ ትሕግዞ ኣላ? እታ እዘን ፕሪፖዚሽን ኢልናየን ዘለና መስተዋድድ መስተጻምር እንታይ ምዃነን ፈሊጥወን ኣሎ። ኣበይ ከም ዝጥቀመለን ድማ ምስታ ናይ እንግሊዝኛ ዝፈልጣ ዝነበረ ሕጂ የጋናዝቦ ምስዚ ማለት እዩ። ሕጂ ምስ ዘጋናዚቡ፣ ኣሃ፣ ከምዚ ማለት እየን ማለት እዩ። እዚኣ ደኣ እሞ መዓስ ትርጉማ እየ ስሒተያ ነይረ እምበር፣ እንታይ ማለት ምዃና ጠቕማስ እኮ ኣይጠፍኣትንን ዝብል ኣሎ። ሕጂ ሓንቲ ኣብዚ ናይ ኤክስፖ ዝነበረ፣ እዚ ኣርማ ማማ ኢሉ ሓደ ቆልዓ መጺኡ፣ እዚ ኣርማና ብግዝለይ ገለ ኢልዋ። ሕጂ መጺኣ፣ ኣርማና እንታይ እዩ? እዚኣ ንተምሃሮ ሰዋሰው ትምህር። እንታይ እዩ ሰዋሰው? እንታይ ክኾኖም እዩ ሰዋሰው? እንታይ ትግርኛ ደኣ ዛረቦ ደሎ? ትግርኛስ እንታይ መጽሓፍ ክንገዝኣሎም ኢና? ሕጂ ከምኡ ዝብል መረዳእታ ኣሎ። እቲ ዘሎ እቶም ሰዋሰው እንታይ ማለት ምዃኖም ሕጂ ኣይፈልጥን እዩ ዘሎ ማለት እዩ። እዚኣ ሰብ እዚኣ ግን ብእንግሊዝኛ ግን ትፈልጣ እያ። እዘን መስተዋድድን መስተጻምርን ኢልናየን ዘለና ትፈልጠን እያ ንሳተን። ግን ኣብ ትግርኛ ብኸመይ ትጥቀመለን፣ ኣበይ ትጥቀመለን፣ ንወዳኸ ወይ ንውላዳ ብኸመይ ከም ትሕግዞ ግን ኣይፈለጠትን ዘላ ማለት እዩ። ስለዚ ሕጂ እቲ ሕብረተሰብ እዚኣ እውን እንተ ደኣ ተጠቒሞምላ መስተዋድድታይ ማለት ምዃኑ ኣበይ ንጥቀመሎም እንተ ደኣ ርኢናዮም፣ ኣነጺራህልና ስለ ዘላ ዝያዳ ግልጺ ክኾነልና ማለት። ስለዚ እዚኦም ኩሎም እዞም ክፋላት ናይ ሰዋስው ንብሎም ዘለና ብግቡእ ምፍላጦም ነቲ ንዛረቦ ዘለና ዘረባ ዝተገርሐ ዘረባን እሩም ቋንቋ ንክትጥቀም ድማ ይኽእሉና ማለት እዩ። ስለዚ እሱ እዩ እቲ እሱ እዩ እቲ ናቶም ረብሖም ማለት እዩ። ሕራይ ጽቡቕ። ማህደረ ቃላት ምህብታም እውን ኣዝዩ ኣገዳሲ ምዃኑ ኣብዚ መጽሓፍ ትርድኦ ኢኻ። ዝበዝሐ ቃላት ንኸይርስዑ፣ ቃላት ኣብ ግቡእ መዓልኦም ክውዕሉ፣ ነቲ ልክዕ በቲ ልክዕ ንኽግለጽ፣ ባንክ ክህልወካ ኣለዎ፣ መኽዘን። መኽዘን እንተ ደይብልካ፣ ሓደ ካብ ምንውን ዝተደጋገመን ኣይትናገፍን፣ ክትልቃሕ ትግደድ፣ ተሓዋውሶ፣ ትደባልቆ እውን ጸገማት ፈጥሪ እሞ፣ ተማሃሮ ወይ ድማ እቶም ኣብ መባእታ ዝርከቡ እንታይ ገይሮም እዮም ማህደረ ቃላቶም ከማዕብሉ ዝኽእሉ? ንዘለዎም ብዝሒ ቃላት ብኸመይ እንዳራብሕዎ ኸዱ? ልዕሊ ኩሉ ድማ እቶም ልክዕ ናቶም ዝኾኑ ካብ ምልቃሕን ምትሕውዋስን ንኽናገፉስ እንታይ ክገብሩ ኣለዎም? ጽቡቕ። ሕጂ ሓደ ካብኡ፣ ሓደ እቲ ብቐንዱ ኣብተን መጻሕፍቲ ዝመሃርኦም መጻሕፍቲ ቃላት ኣለዉ። እቶም ቃላት እውን ንበይኖም ክፍለጡ ዝግብኦም ቃላት ኢሉ ኣብ ሙሉእ ሓሳብ እትዎም፣ ኣብ ተጠቐመሎም፣ ስርሓዮም ኢሉ ንበይኖም እቶም ቃላት ክስታይ ይገብሮም እቲ መጻሕፍቲ ማለት እዩ። ሕጂ ንሳቶም ቆልዑ ንበይኖም እንዳሓዝዎም፣ እንዳተጠቐሙሎም፣ ኣብ ሙሉእ ሓሳባት እንዳእተዎም እንተ ደኣ ከይዶም፣ ነቶም ቃላት ኣበይ ክጥቀሙሎም ከም ዝኽእሉ እንዳፈለጥዎም ይኸዱ ኣለዉ ማለት እዩ። ካልእ ከምዚ መጻሕፍቲ፣ መወከሲ መጻሕፍቲ ክረኽቡ ከለዉ ድማ ነተን ቃላት እንታይ ማለት ምዃና ንስድራ ቤቶም ይሓቱ፣ ይጽሕፍወን ንበይነን። እዚኣ ሎማዓንቲ ፈሊጠ፣ እዚኣ ሎማዓንቲ። ሕጂ ንኣብነት ኣብ እንግሊዝ ክንምህር ከለና ንደቅና እንታይ ኢና ትብሎ? ክንድዚ ቃላት ሎማዓንቲ ፈሊጥካ ውዓል፣ ካብዛ ምዕራፍ እዚኣ ወይ ድማ ካብዛ ገጽ እዚኣ ክንድዚአን ቃላት ኣለዋ፣ ኣውጽኣየን፣ ኣጽንዓየን ንብሎ። ሕጂ ኣብ ትግርኛ ግን ከምኡ ኣይንብሎም ኢና ነቶም ደቅና ማለት እዩ። ሕጂ ንሕና እውን ከምኡ ክንመሃር ከለና ኣብ ስነ ፍልጠት ቃላት ኣለዉ፣ ኣብ ጂኦግራፊ ቃላት ኣለዉ፣ ኣብ ትግርኛ ቃላት ኣለዉ። ብዝያዳ ከማን ኣብ ትግርኛ ነዞም ቃላት እዚኣ ንሕና ድማ ነቶም ደቅና ቃላት እንታይ እንታይ ቃላት ኣለዋ ኣብኣ እስከ ኣብ ምንታይ ትጥቀመለን ዘን ቃላት ኢልና ነቶም ደቅና ጋይድ ክንገብሮም ክክእል ኣለና፣ ወይ ከነማእዝኖም ክንክእል ኣለና ማለት እዩ። ካልእ እቲ ናይ ማህደረ ቃላት ኣገዳስነቱ ልዑል እዩ። ምኽንያቱ ሕጂ ንሕና እውን ሓደ ዝተማእከለ ኣገባብ፣ ምኽንያቱ ኣብቲ ዕዳጋ ዘሎ ናይ ማህደረ ቃላት ብዙሕ ኣይንጥቀመሉን ኢና። ኣነ ክገርመካ ንገዛና እዚ ምጽሓፍ ምስ ጀመርኩ እንደ ኢለካ፣ እዚኣ ናይ ዶክተር ኪዳነ ማርያም ዓባይ ማህደር ሒዘያ ምስ መጻኹ እንታይ ደኣ እዩ መጽሓፍ ቅዱስ ድዩ ገለ ኢሎም ንገዛና። እዚ ደኣ ናይ ትግርኛ ማህደረ ቋንቋ። ትግርኛስ እንታይ ማህደር ኣድልይዎ እዩ ዝብል ክስታያት እውን ኣሎ ማለት እዩ። ስለዚ እተን ኣብያተ ትምህርቲ እውን ተመሳሳሊ ክምህሩ ከለዉ እታ ማህደረ ቃላት ኣብቲ ቤት ትምህርቲ እንተ ደኣ ሃልያ ካብኡ እንዳውፅኡ ዝያዳ ውስኹሎም ነቲ ሒዞሞ ዘሎ ክንዮ ኣብቲ መጽሓፍ ዘሎ ቃላት ሓደስቲ ቃላት ምስኡ ዝኸይድ ምስታ ምዕራፍ ትኸይድ ምስታ ሒዞማ ዘሎ ኣርእስቲ ዝኸይድ ቃላት ካብኡ እንዳምፁ ድማ ነቶም ተምሃሮ ክሕግዞም እዚ ምስኡ ዝኸይድ እዩ። እዚ ምስኡ ንኣብነት ሕጂ ኣብዚ እንታይ ገይረ ኣለኹ እንተ ደኣ ዝተባሂልካ ኣሎ ኮንካ ምስ ናይ ብዕራይ፣ ምስ ናይ ጤል፣ ምስ ናይ ኣድጊ፣ ምስ ናይ ፈረስ ዝኸዱ ብዙሕ ልሙዳት ዘይኮኑ ዘይንረኽቦም ኣብ ዘይዝውቱራት ቃላት ኣብኡ ኣትዩ ኣሎ። ስለምንታይ ሕጂ ንዓቶም ከምኡ ገይሮም ነቶም ዘይፈልጥዎም ብዝያዳ ኣብዚ ኣብ ከተማን ሓውሲ ከተማታን ዘለዉ ምስ እንስሳታት ብዙሕ ክስታይ ዘይብሎም ንዓቶም እቲ ናይ ቃላቶም ክብርክተሎም ኢለ ማለት እዩ። ስለዚ ንሕና ከም ዕዮ ነቶም ደቅና ቃላት ከበርክቱ ከም ዘለዎም ካብ ዝተፈላለየ እንዳምጻና ድማ ክንምህሮም ክንክእል ኣለና። ምስዚኣ ትኸይድ እዚኣ ኣላ፣ ምስዚኣ ትኸይድ። ዝበዝሕ ሰብ ሕጂ ኣብዚ ዘሎ፣ ዋ፣ እዚ ደኣ ነዞም ተምሃሮስ ኣይበርትዖም ደኣ ከምዚ ቃላት ጌርካሎም ዘለኻ፣ እንታይ ክገብርዎ እዮም ገለ ዝብሉ ዶ? ኖ፣ ይፈልጥዎ። ናይ ቃላት ትሕዝቶኦም የማዕብሉ፣ ይሰፍሓሎም፣ ኣብ ዝተፈላለየ ኣጋጣሚታት ይጥቀምሉ። ወዲላ ትብል ቃል ኣላ ኣብ ናይ ኣድጊ። ሕጂ እንታይ እዩ እዚ ወዲላ፣ ወዲላ ገለ ኢሎምኒ። ወዲላ ይትፈልጦም ግን ይጥቀሙሉ እዮም ንሳቶም። ምናልባት ሕጂ ኣብኡ ድማ እንታይ ኣለና፣ እዚ ናይ ላህጃ ጉዳይ ኣለና ናይዚ ከባቢና። ሕጂ እታ ወዲላ ትብል ቃል ኣነ ምኽንያቱ ክትፍለጥ ኣለዋ ኢለ እትያ ማለት እዩ። ዳሕራይ ኣብኡ ክፈልጥዋ ኣይከኣሉን። ከምዚ ዝኣመሰለ ኣድጊ ክትፅዕኑ ክትፀዓን ከላ ብድሕሪት ዘላታ እታ ድሕሪት ወይ እውን እዞም ፈረስ ክኸዱ ከለዉ ብድሕሪት ትሕዝ ኣላ ገመድ። እሳ እኮ እያ እታ ወዲላ ንብላ ምስ በልኮም፣ ዋይ፣ እዚኣ ደኣ። ሕጂ ካልእ ትርጉም ግን ሂቦምኒ። እንታይ ኢሉኒ ነይሩ? ካልእ ትርጉም ኣለዋ ብሓደ ከባቢ ማለት እዩ። ግን ምፍላጣ ግን ጽቡቕ እዩ። ጽቡቕ እዩ። ሕጂ እንታይ ኣሎ ድማ እቲ ናትና፣ እዚ ናይ ላህጃ፣ ዝተፈላለየ ላህጃታት ኣለና። እቲ እቶም ላህጃታት ኣብ ቦታኦም ብቑዓት እዮም ንሳቶም። እዚ ሓደ ዝሓሸ እዩ፣ ዝሓሸ እዩ ንብለሉ ነገራት። ግን ምፍላጦም ጽቡቕ እዩ። ይህብ እቲ መልካ። ይህብ እቲ መልካ ማለት ይበዝሓልካ። ይበዝሓልካ ማለት እዩ። ኣብ ዝተፈላለየ መኣዝን ወይ ኣብ ዝተፈላለየ ኣጋጣሚታት ትጥቀመሎም ማለት እዩ። ካልእ እውን ኣብ ጽውጽዋይትና ከይርስዖ ዝብል ኣለካ። ስነ ቃል እውን ኣገዳሲ ምዃኑ ጠቒስካ ኣለኻ። ልዕሊ ኩሉ ንተዘከርትን መሰጥትን ስለ ዝኾኑ ከኣ ኣገደስቲ ምዃኖም ይፍለጥ እዩ እሞ፣ ክሳብ ሕጂ ኣብዚ 3 ዓመት እዚ እዛ መጽሓፍካ እንታይ መልሰ ተግባር ረኺባ ኣላ? ዝያዳ ሕጂ እዚኣ ኣብዚ መጽሓፍ ብቴሌፎን ብኣካል መጺኦም እውን ሓጋዚትና ከም ዝኾነት እዮም ንሳቶም ዝሕብሩኒ ዘለዉ፣ ዳርጋ መብዛሕትኦም ማለት እዩ። ብዝያዳ መን እዮም ሕጂ ክስታይ ዝገብሩ? መምሃራንን ወለድን ማለት እዩ። ሕጂ መምሃራን እንታይ ኣለዎም መሲልካ? ከምዚ ፍርሓት ኣለዎም ትግርኛ ንኽምህሩ። ስለምንታይ እዮም ዝፈርሕዎ እንተ ደኣ ኢልካ ግን፣ ከይጋገዩ እዮም ዝፈርሑ። ምኽንያቱ ከይጋገዩ፣ እዚኣ እንድሕር ኢለያሲ ከይጋገ። ሕጂ ንኸይጋገ ግን ቁሩብ ሓገዝ ትገብር እያ እዚኣ። ሕጂ እቲ መምህር ደፊሩ በዚኣ ገይሩ ንኽምህረላ ትሕግዞ እያ ማለት እዩ። ሕጂ እዚኣ ምዕጣቖም፣ እተን ኣብያተ ትምህርቲ መምሃራን እዚኣ ምዕጣቖም ሓጊዛትና። ኣዝያ ሓጋዚት መጽሓፍ እያ። ንጥቀመላ ኣለና፣ ወስኸልና፣ ማእከላይ ደረጃ እውን ከምኡ እንተትገብረሉ ጽቡቕ እዩ ዝብል ፊድባክ እየ ወይ ድማ መልሲ ዕንጋለ እየ ካብዘን ከባቢ፣ ካብ ሕብረተሰብ ረኺበ። ጽቡቕቲ እያ። ተመሳሳሊ ወለዲ እውን ከምኡ መጺኦም፣ "ዋእ፣ መምህር እዚኣ ንሓኻ እኳ ኣይንፈልጠካን ነይርና፣ ግን ሓጊዛትና እያ፣ ንደቅና ክንሕግዝ ንሽገር ኢና ነይርና ንሕና።" ብሕልፊ ሓንቲ ደዊላ ካብ ከባቢ መንደፈራ ደዊላ ሃላይ፣ "መምህር ኣስመሮም ንስኹም ዲኹም?" "እወ።" "እሞ እዛ መጽሓፍኩም በጺሓትኒ ኣላ፣ ግን ኣነ ኣዝየ እየ ተሓጒሰ በታ መጽሓፍ እቲኣ። ምኽንያቱ ኣነ ንደቀይ ከረድኦም ዓቢ ጸገም እዩ ነይርኒ። ሕጂ ግን እዚኣ ሓጋዚት ምርካበይ፣ ጽብቕቲ መጽሓፍ እያ" ኢሎም እውን ሓገዛስ ስታይ ኣይግበሉኒ ማለት እዩ። ካልእ እቶም ጽውጽዋያት ኣብኡ ብዙሓት እኳ ጽውጽዋያት ኣይኮኑን፣ ግን እቶም ጽውጽዋያት እንታይ እዮም? ነቲ ተምሃራይ ወይ ነቲ ቆልዓ ሓሳባቱ ንኽገልጽ፣ መልእኽታት ከመሓላልፍ ብጽውጽዋይ መልክዕ ገይሩ መልእኽቲ ንኸመሓላልፍ ይሕግዞ እዩ። እንድሕር ንሳቶም ኣጥፊእናዮም ግን ኣብ እንዳተደረተ ከይድ ኣሎ ማለት እዩ። እቲ ናትና ሕጂ እቲ ናታቶም መተሓሳስባ፣ እቲ ናታቶም ናይ ምዝራብ ክእለቶም፣ ናይ ናሬት ናይ ምግባር፣ ናብ ናይ ምትራኽ፣ ናይ ምዝራብ ክእለቶም ሕጂ ቁሩብ ይኸውን። ሕጂ እስከ ተሲእኻ ጽውጽዋይ ንገር ተደኣ ኢልካዮ ሕጂ ሓደ ተምሃራይ፣ ዝበዝሕ ሰብ፣ ዝበዝሑ ተምሃሮ ይጽገሙ እዮም። ገለ ግን ከምኡ ስድራ ቤቶም ጽውጽዋይ ዝነግርዎም፣ ካብ ገዛ ዝነግሩ ወጺኦም ንኽዛረቡ የቐለሎም እዩ። ስለዚ እቶም ጽውጽዋይ ንገዛእ ርእሶም ኣብቲ ትግርኛ እውን ኣበርክቶ ስለ ዘለዎም ከይተርፉ፣ ከይሃሱ ማለት እየ። ምኽንያቱ መልእኽቲ ኣለዎም ንሳቶም፣ መልእኽቲ ስለ ዘመሓላለፉ፣ ነዚ መልእኽቲ እዚ ብጽውጽዋይ ጌርካ እውን ብዙሕ መልእኽታት ስለ ተመሓላለፍ ከይሃስስ። ነቶም ሓደ፣ ነቶም ተምሃሮና ንኽትርኹ ንድርኾም ኣለና። ሓሳባቶም ንኽገልጹ፣ ኣብ ወጺኦም ንሰባት፣ ንብጾቶም፣ ንታሪኽ፣ ዛንታ ከዕልሉ እውን ንሕግዞም ኣለና፣ በታ ጽውጽዋይ ዝለመድዋ ማለት እዩ። ስለዚ እቶም ጽውጽዋይ እውን ኣብታ መጽሓፍን ምንባብን ጥራይ ከይተደረትና፣ እቲ ጽውጽዋይ ናይ ምትራኽ ክእለቶም እውን ስለ ዘዕቢ ክርሳዕ የብሉን ማለት እየ። ምኽንያቱ ቀደም ጽሕፈት ኣብ ዘይነበረሉስ መብዛሕትኡ ብዙሕ ጽውጽዋያት እዩ ዘሎ፣ ብዙሕ ኢኻ ትብሎ። እስከ ንገረና፣ ዝኾነ ሰብ ሕጂ ገለገለ ንፉዓት ኣለዉ፣ ንኣሽቱ ቆልዑ፣ እስከ ንገረና ጽውጽዋይ ተልካ፣ ብድድ ኢሉ ብዛዕባ ከምዚ ናይ ክስታይ ዶ ክነግረኩም፣ ናይ ክስታይ ዶ ክነግረኩም ለካ። ሕጂ ኣጽኒዕዎ ኣሎ ማለት እዩ፣ ይጥቀመሉ ኣሎ ማለት እዩ። ካልኦት ድማ፣ "ዋ፣ ኣነ ኣይፈልጥን እየ" ዝብሉ ድማ ኣለዉ። ምኽንያቱ ብኡ ስድራ ቤቶም ቁሩብ ስለ ዘየለማመድዎም እውን ክኸውን ስለ ዝኽእል። ስለዚ እቲ ጽውጽዋይ ተረሲዑ ንኸይተርፍ መልእኽቲ ኣለዎ፣ ጥቕሚ ኣለዎ። ስለዚ ንቐጽለሉ እየ ዝብል ዘለኹ። ሕራይ ጽቡቕ መምህር፣ ምናልባት እዛ መጽሓፍካ 20 ዝኾና መጽሓፍቲ ተወኪስካ ኣዳሊኻያ ኣለኻ። ካልኣይ ቅጺ እውን ኣውጺኻ ኣለኻ። ሎሚ ነታ ቅድሚ 3 ዓመት ዘተኮረት ኢና፣ ቅድሚ 3 ዓመት ዝተሰናደአት ኢና ኣቕሪብና እሞ፣ ብሕጂ ዘዳለኻዮ ትሕዝቶ እውን ሒዝካ ኣብ ስቱድዮና መጺኻ ተመክሮኻ ከተካፍል፣ ልዕሊ ኩሉ ድማ ኣብቲ ታሪኽ ናይ ኣመዓባብላ ናይ ቋንቋ ዝብል ዘጽናዕካያ ስለ ዘለካ ካልእ እዋን ክንራኸብ ተስፋ እገብር። ንሎሚ ግን ስለቲ ምቕሉልን ሰፊሕን ሓበሬታኻ ብስም ተኸታተልቲ ኣዝየ የመስግነካ። የቐንየልና። ክብረት ሃበለይ። ሕራይ፣ ሕራይ። ዝኸበርኩም ተኸታተልትና፣ ሎሚ ዘዳለናዮ መደብ በዚ ንዛዝም። ከም ሎም ብኻልኦት ትሕዝቶ ክንራኸብ ኢና። ክሳብ ሽዑ ብሩኽ ቅነ።